ນີ້ກໍຄືເຫດຜົນວ່າເປັນຫຍັງຄົນເຮົາຄືບໍ່ຄວນທີ່ຊິຕັດສິນອີ່ຫຍັງຈາກພາຍນອກທີ່ເຮົາເຫັນແຄ່ຕົງໜ້າ. ເພາະວ່າພໍ່ໃຫຍ່ລີທີ່ເພິ່ນເອົາໄມ້ກົກນີ້ມາຂາຍໃຫ້ໂລງງານໃນລາຄາຖືກ ເພິ່ນກໍພາດຕົງຈຸດນີ້ຄືກັນ. ແຕ່ຖ້າວ່າຊ່າງຝີມືທີ່ມີປະສົບການ ເຂົາກັບມອງເຫັນຕົ້ນໄມ້ຕົ້ນນີ້ລາວກັບວ່າເປັນເພັດ ແລະ ຂອງມີຄ່າ. ຫຼັງຈາກໄດ້ໄມ້ມາແລ້ວ ເຂົາກໍເລີ່ມປະຕິບັດການທຳການສະຕາດເລື່ອຍຍົນ ແລ້ວກໍທຳການເສືອນເນື້ອດ້ານໃນອອກກ່ອນເລີຍເປັນອັນດັບແລກ. ເຫດຜົນກໍເປັນເພາະວ່າເຂົາຕ້ອງການທີ່ຈະຕວດສອບເບິ່ງວ່າເນື້ອໄມ້ດ້ານໃນນັ້ນມັນມີຮູກວ້າງ ແລະ ເສຍຫາຍມາກຂະໜາດໃດ. ຫຼັງຈາກທີ່ເຫັນເນື້ອດ້ານໃນແລ້ວ ຊ່າງຝີມືຄົນນີ້ເຂົາເຖິງກັບຍິ້ມມຸມປາກ. ເຂົາຄ່ອຍໆໃຊ້ສິລະປະໃນການໃຊ້ເລື່ອຍຍົນ ຄ່ອຍໆເລັມເນື້ອມັນອອກໄປທີລະນິດທີລະໜ້ອຍດ້ວຍຄວາມລະມັດລະວັງ. ແລະ ເມື່ອເວລາຜ່ານໄປລາວໆ 1 ຊົ່ວໂມງ ຊ່າງຝີມືເຂົາກໍສາມາດທີ່ຊິເລື່ອຍເອົາເປືອກດ້ານນອກອອກຈົນວ່າມັນກ້ຽງຄອນລອນ. ຫຼັງຈາກທີ່ເລາະເອົາເປືອກດ້ານນອກອອກຈົນເບິດກ້ຽງລຽບຮ້ອຍແລ້ວ ບາດທີນີ້ສະເຕັບຕໍ່ມາ ຊ່າງຝີມືເຂົາກໍຕັດສິນໃຈທີ່ຊິໃຊ້ຟັນເລື່ອຍຍົນທຳການກະທຸ້ງເຂົ້າໄປຕົງທີ່ວ່າມັນມີຮອຍຜຸ ແລະ ຮູກວ້າງຢູ່ໝ່ອງກາງ. ຕໍ່ມາເຂົາກໍທຳການຕະແຄງເຟີນີເຈີໂຕນີ້ລົງໄປ ແລ້ວຈາກນັ້ນກໍໃຊ້ເລື່ອຍທຳການວາດຮູບລັກສະນະແປກໆຂອງຖານຕັ້ງຂຶ້ນມາ. ໂດຍກະບວນການກໍຄືຊ່າງຝີມືເຂົາຊິໃຊ້ເລື່ອຍທຳການປັ້ນຖານໃຫ້ເປັນຮູບລັກກົມໆແບບນີ້ຈຳນວນສີ່ອັນ ແລະ ແນ່ນອນວ່າໃນຊ່ວງເວລາຕໍ່ມາກໍເຂົ້າສູ່ອີກໜຶ່ງຂັ້ນຕອນທີ່ສຳຄັນ. ຊ່າງຝີມືເຂົາກໍໄດ້ເອົາເລື່ອຍຄ່ອຍໆເກັບງານ ແລະ ເກັບລາຍລະອຽດໃນສ່ວນຂອບໆຂອງໂຕະ. ຕໍ່ມາລາວກໍງັດເຟີນີເຈີໃຫ້ຕັ້ງຂຶ້ນ ແລ້ວຈາກນັ້ນກໍໃຊ້ກົບໄຟຟ້າຄ່ອຍໆໄຖດ້ວຍຄວາມລະມັດລະວັງ ແລະ ແມ່ນຍຳ. ຫຼັງຈາກທີ່ເສັດກະບວນການເອົາກົບມາໄສເປີດດ້ານໜ້າຂອງເນື້ອໄມ້ອອກລຽບຮ້ອຍແລ້ວ, ບາດນີ້ຊ່າງຝີມືເຂົາກໍໄດ້ເອົາໂຕະເຟີນີເຈີອອກມາເພື່ອໂຊອັດຕະລັກຄວາມສວຍງາມຂອງໂຕະແບບຊັດເຈນ. ແລະ ທີ່ສຳຄັນ ເມື່ອພໍ່ໃຫຍ່ລີກັບເມຍເຫັນຄລິບວິດີໂອນີ້ ເຂົາເຖິງກັບຕ້ອງຂະຢີ້ຕາປະມານສາມເທື່ອ ເພາະວ່າຄວາມຜິດພາດຂອງພໍ່ໃຫຍ່ລີກໍຄືລາວຕັດສິນກົກໄມ້ຕົ້ນນີ້ແຄ່ພຽງຮູບລັກທີ່ລາວເຫັນຢູ່ຕົງໜ້າ. ລາວກໍເລີຍພາດໂອກາດທີ່ຊິໄດ້ຮັບເຟີນີເຈີທີ່ມີຮູບລັກ ແລະ ລາຍທີ່ສວຍງາມ. ແລະ ນີ້ກໍເປັນອີກໜຶ່ງເຫດຜົນວ່າມະນຸດເຮົານີ້ບໍ່ຄວນທີ່ຊິຕັດສິນອີ່ຫຍັງຈາກພາບທີ່ເຮົາເຫັນຢູ່ຕົງໜ້າ ຫຼື ພາຍນອກເທົ່ານັ້ນ ເພາະວ່າອາດຊິພາດໂອກາດທີ່ຈະໄດ້ຮັບຂອງດີໆແບບພໍ່ໃຫຍ່ລີກໍເປັນໄດ້.